ສະຫວັດດີຄັບທຸກຄົນ ສະບາຍດີ FC ທາງເມືອງໄທໝົດສູ່ຜູ້ສູ່ຄົນ. ຈາກເຫດການທີ່ເກີດຂຶ້ນທຸກຄົນ ກັບເລື່ອງຂອງລົດຂົນນ້ຳມັນຈາກປະເທດໄທ ທີ່ວ່າເປັນຂ່າວໂດ່ງດັງກັນເມື່ອມື້ວານນີ້ ມື້ວານຊືນມານີ້ນະທຸກຄົນ. ຕອນນີ້ກະມີຄົນລາວຫຼາຍຄົນນະ ຄິດວິຕົກກັງວົນມາກທຸກຄົນ ເພາະວ່າກົວວ່າຈະບໍ່ມີນ້ຳມັນໃຊ້ຢູ່ທີ່ເມືອງລາວທຸກຄົນ ໂດຍສະເພາະແມ່ນບ່າວພິມນີ້ແຫຼະ ທີ່ວ່າຄ່ອນຂ້າງທີ່ວ່າຈະຄິດເດ້ທຸກຄົນ ເພາະວ່າລົດຂົນນ້ຳມັນຈາກເມືອງໄທຈຳນວນ 100 ຄັນນະ ມາລໍຖ້າຂ້າມຢູ່ທີ່ດ່ານໜອງຄາຍ ແລະກໍອີກຕື່ມຈຸດໜຶ່ງກໍເປັນດ່ານຊ່ອງເມັກນະທຸກຄົນ ຈຳນວນ 80 ຄັນ. ເຫັນຂ່າວແລ້ວກໍໜ້າຕົກໃຈຫຼາຍທຸກຄົນວ່າ ເມືອງລາວຈະໄດ້ນ້ຳມັນຈາກເມືອງໄທໄດ້ມາໃຊ້ຫຼືບໍ່ ຫຼືວ່າຈະຂາດແຄນເໝືອນກັບຊ່ວງໂຄວິດທີ່ຜ່ານມານະທຸກຄົນ. ມື້ນີ້ບ່າວພິມຈະພາທຸກຄົນໄປເບິ່ງຄລິບຫຼາຍໆມຸມນະ ກັບການຂົນນ້ຳມັນ ເປັນລົດບັນທຸກນ້ຳມັນທຸກຄົນ ແຕ່ລະຄັນບອກເລີຍວ່າ ໂອ້ໂຫ ຍິ່ງໃຫຍ່ມາກທຸກຄົນ. ໄປ ເຮົາໄປເບິ່ງຄລິບພ້ອມໆກັນທຸກຄົນ. ກັບສິ່ງທີ່ເກີດຂຶ້ນທຸກຄົນ ບ່າວພິມຕ້ອງບອກຕັ້ງແຕ່ຕົ້ນຄລິບວ່າ ທຸກຄລິບບ່າວພິມຂໍອະນຸຍາດເບລີຄລິບໄວ້ທັງໝົດນະທຸກຄົນ. ນີ້ຄືຂະບວນລົດຂົນນ້ຳມັນທີ່ວ່າມາພ້ອມກັນຄາວດຽວທຸກຄົນ. ທີແລກບ່າວພິມກໍບໍ່ໄດ້ສົນໃຈນະທຸກຄົນ ແຕ່ວ່າພໍມາເບິ່ງຂ່າວຫຼາຍຊ່ອງແລ້ວທີ່ວ່າເມືອງໄທນຳສະເໜີນະທຸກຄົນ ຮູ້ສຶກວ່າຄ່ອນຂ້າງທີ່ຈະມີຄວາມວິຕົກກັງວົນເດ້ທຸກຄົນ. ເພາະວ່າຫຍັງ? ອັນນີ້ຄືຄວາມຮູ້ສຶກຂອງບ່າວພິມນະທຸກຄົນ ເພາະວ່າ ກົວວ່າຈະຂາດນ້ຳມັນຢູ່ຕາມປ້ຳຫຼາຍໆຈຸດນະທຸກຄົນ ຢູ່ທີ່ບ້ານຂອງບ່າວພິມທຸກຄົນ. ອັນນີ້ຄືຈຸດແລກຢູ່ທີ່ຊ່ອງເມັກທຸກຄົນ ເປັນຂະບວນລົດຂົນນ້ຳມັນຈຳນວນສັກ 80 ຄັນນີ້ແຫຼະ ທີ່ວ່າລໍຖ້າຂ້າມດ່ານມາທີ່ເມືອງລາວ. ແຕ່ຕາມທີ່ຂ່າວບອກອອກມາວ່າ ມີເຈົ້າໜ້າທີ່ກໍມີການກັກລົດໄວ້ກ່ອນ ຕວດສອບກ່ອນວ່າລົດທີ່ວ່າມີການຂົນນ້ຳມັນອອກພ້ອມກັນຈຳນວນມະຫາສານແບບນີ້ນະ ລົດຄັນໜຶ່ງບັນທຸກໄດ້ເຖິງ 80,000 ຕັນນະທຸກຄົນ 80,000 ຕັນ ໂອ້ ມາຍກອດ 80,000 ຕັນ ຄັນຖ້າວ່າ 100 ຄັນກໍປະມານສັກເທົ່າໃດ 8 ລ້ານລິດໃຊ່ໄໝ? ຂໍອະນຸຍາດນະທຸກຄົນ ຖ້າວ່າພູດຜິດຄູນຜິດ ລອງຄິດໄລ່ກັນເບິ່ງ. ແລ້ວມີການຕວດສອບນະທຸກຄົນ ລົດນີ້ຫ້າມເຄື່ອນຍ້າຍໄປຝັ່ງລາວ ກໍຕ້ອງມີການຕວດສອບວ່າ ເພາະວ່າເມືອງໄທມີການລັງເລວ່າ ຄິດວ່າອາດຈະມີການຂົນໄປທີ່ຂ້າງບ້ານນະ ທີ່ວ່າກຳລັງມີເລື່ອງກັນຕອນນີ້ນະທຸກຄົນ. ກໍເລີຍວ່າມີບັນຫາຢູ່ທີ່ຊາຍແດນນະ ທັງສອງຈຸດເລີຍທຸກຄົນ ໂດຍສະເພາະກໍແມ່ນຢູ່ທີ່ເມືອງລາວນະ. ຕອນນີ້ກໍຢ່າວ່າແຕ່ບ່າວພິມເລີຍທຸກຄົນ ມີຫຼາຍຄົນຫຼາຍຈຸແຫຼະ ທີ່ວ່າມີຄວາມກັງວົນໃນເລື່ອງນີ້ນະວ່າ ນ້ຳມັນຈະຂາດປ້ຳໄໝທຸກຄົນ ຢູ່ທີ່ປ້ຳນ້ຳມັນຈະໝົດຈິງໆໃຊ່ໄໝ? ດຽວບ່າວພິມຈະມາພູດໃຫ້ຟັງນະວ່າ ປັດຈຸບັນນີ້ຢູ່ທີ່ເມືອງລາວ ຢູ່ທີ່ບ້ານຂອງບ່າວພິມນີ້ ແບບນ້ຳມັນຍັງມີໃຊ້ກັນຢູ່ຫຼືບໍ່ທຸກຄົນ? ໂອ້ໂຫ ອັນນີ້ເຫັນແລ້ວກໍໜ້າຕົກໃຈທຸກຄົນ. ມັນກໍເປັນຫຍັງທີ່ວ່າ ສຳລັບຄວາມຄິດຂອງບ່າວພິມນະທຸກຄົນ ໃນນາມທີ່ດູຂ່າວໄທຕິດຕາມທຸກວັນຕັ້ງແຕ່ເຊົ້າເລີຍແຫຼະ ຕື່ນມາກໍດູຂ່າວ ຕອນເຢັນມາວ່າງມາກໍດູຂ່າວກ່ຽວກັບເມືອງໄທ. ເຮົາມາເຫັນຄລິບແບບນີ້ກໍຮູ້ສຶກວ່າ ມັນກໍຮູ້ສຶກວ່າຜິດປົກກະຕິນະທຸກຄົນ ແບບເຂົາຂົນໄປເຍອະໆພ້ອມກັນແບບນີ້ ບໍ່ຮູ້ວ່າຜ່ານມາເຄີຍເປັນແບບນີ້ຫຼືບໍ່. ແຕ່ຂະໜາດວ່າເມືອງໄທເຂົາກໍຍັງອອກຂ່າວວ່າມັນຜິດປົກກະຕິນະທຸກຄົນ. ນີ້ຈອດລໍຖ້າຂ້າມດ່ານທຸກຄົນ ເຍອະມາກນະ. ທຸກຄລິບນີ້ຫຼາຍຄົນກໍອາດຈະເຄີຍເຫັນແລ້ວ ແຕ່ວ່າມີຫຼາຍຄົນອາດຈະຍັງບໍ່ເຄີຍເຫັນກໍມີນະ. ມື້ນີ້ບ່າວພິມຈັດມາໃຫ້ແບບຫຼາຍໆມຸມນະ ຫຼາຍໆຈຸດກັນເລີຍທຸກຄົນ ກັບຂະບວນລົດນີ້ຕໍ່ແຖວກັນທັງສອງຂ້າງທາງທຸກຄົນ. ເຍອະຈິງໆນະ ເຫັນແລ້ວກໍ ໂອ້ໂຫ ມີການອອກມາພູດເລື່ອງນີ້ ມີຄົນອອກມາພູດເລື່ອງນີ້ເຍອະມາກທຸກຄົນ. ດຽວທຸກຄົນກໍຈະໄດ້ເຫັນນະວ່າ ຕອນນີ້ຢູ່ທີ່ບ້ານຂອງບ່າວພິມນີ້ເດືອດຮ້ອນຫຼືບໍ່ ເພາະວ່າມີສື່ຂ່າວໄທຊ່ອງດັງຊ່ອງໜຶ່ງນະທຸກຄົນ ແລ້ວກໍພ້ອມກັບບ້ານຟ້າ ຈາກເພຈບ້ານຟ້າທີ່ແບບເຂົ້າມາອັບເດດໃຫ້ດູວ່າມັນລຳບາກຈິງໄໝ ຫຼືວ່າຄົນລາວຈະໄດ້ໃຊ້ນ້ຳມັນໄໝ ແລະ ນ້ຳມັນທີ່ຂົນໄປນີ້ເຂົາເອົາໄປທີ່ໃດນະທຸກຄົນ. ເຍອະຈິງໆທຸກຄົນ ຂົນທັງກາງວັນກາງຄືນກັນເລີຍ. ນີ້ກໍແມ່ນຊາວບ້ານເຂົາເດີນທາງໄປເຈີ ແລ້ວເຂົາກໍຖ່າຍຄລິບອອກມາທຸກຄົນນະ ລວມທັງການລໍຖ້າຂ້າມດ່ານນີ້ແຫຼະ ຫຼາຍແຮງພີ່ນ້ອງ. ບໍ່ຮູ້ວ່າຄັນໜຶ່ງນີ້ ຖ້າຕີເປັນມູນລະຄ່າເງິນນີ້ ກີ່ແສນກີ່ລ້ານບາດທຸກຄົນ 80,000 ລິດຕໍ່ຄັນນະ ເຍອະສຸດໆນີ້. ໂຕນີ້ກໍມີລານຈອດແບບກວ້າງໆກັນເລີຍທຸກຄົນ ລານຈອດລົດຂົນນ້ຳມັນຈາກເມືອງໄທ. ຕ້ອງຂໍບອກອີກຕື່ມຄັ້ງໜຶ່ງວ່າພິມອະນຸຍາດເບລີຄລິບທັງໝົດໄວ້ນະທຸກຄົນ ເພາະວ່າມັນຈະມີເລື່ອງຂອງປ້າຍທະບຽນລົດແມ່ນແດ່ນະ. ນີ້ ເບິ່ງ ແບບວ່າບ່າວພິມຈະອ່ານຄຳນີ້ທຸກຄົນນະ ດຣາມາແອັດຕິກ ກໍແບບມີການແຊຈາກຂ່າວດັງນະ ນັກຂ່າວດັງຂອງເມືອງໄທທຸກຄົນ. ປະຫຼັດພະລັງງານເຜີຍ ລມຕ ສປປ ລາວ ຢືນຢັນນ້ຳມັນທີ່ວ່ານຳເຂົ້າຈາກປະເທດໄທນະທຸກຄົນ ເຊິ່ງວ່າໄດ້ມີການໃຊ້ພາຍໃນລາວເທົ່ານັ້ນນະ. ແບບຫຼາຍຄົນກໍຄິດວິຕົກກັງວົນນະທຸກຄົນ ວ່າຈະໄດ້ຂ້າມໄປຂ້າງບ້ານຂອງເມືອງໄທທີ່ກຳລັງມີບັນຫາກັນຫຼືບໍ່ນະທຸກຄົນ. ແລ້ວກໍໄມ່ສາມາດສົ່ງອອກໄປແບບປະເທດຂ້າງບ້ານໄດ້ ຕາມທີ່ມີການໂພສນີ້ເລີຍທຸກຄົນນະ. ເຫັນແບບນີ້ ບ່າວພິມກໍຮູ້ສຶກວ່າ ໂອ້ ໄຄແດ່ ດີໃຈທຸກຄົນ ດີໃຈຫຼາຍນະ. ຖ້າວ່າມີການຂົນອອກ ຜ່ານລາວແລ້ວຂົນອອກໄປອີກຕື່ມປະເທດທີສາມບໍ ກໍອາດຈະມີຄວາມຜິດກົດໝາຍນະ. ອັນນີ້ເຂົາກໍບອກວ່າເພາະມັນຜິດກົດໝາຍທຸກຄົນ. ອັນນີ້ກໍຖືວ່າໜ້າເຊື່ອຖືໄດ້ເລີຍນະ ເພາະເປັນສື່ດັງຂອງເມືອງໄທອອກມາໂພສເອງນະທຸກຄົນ. ກໍຖືວ່າບ່າວພິມກໍອຸ່ນໃຈ ເພາະວ່າທີແລກກໍ ໂອ້ໂຫ ລົມກັບຫຼາຍຄົນນະທຸກຄົນ ທີ່ວ່າເປັນໝູ່ເພື່ອນ ເປັນຄອບຄົວນີ້ແຫຼະ. ໂອ້ ຖ້າວ່າມັນຂາດຈິງໆ ທຸກຄົນຄົງຈະເຫັນພາບເມື່ອຊ່ວງໂຄວິດນະ ຄົນຕໍ່ແຖວກັນແບບລໍຖ້າຂ້າມ ລໍຖ້າເຂົ້າໄປໃສ່ນ້ຳມັນຫັ້ນນະທຸກຄົນ. ເຊິ່ງວ່າຕອນນີ້ກະເຫັນໂພສແບບນີ້ແລ້ວກະຮູ້ສຶກແບບດີໃຈນະ ທີ່ວ່າມັນເກີດຂຶ້ນທຸກຄົນ. ແລ້ວກໍບໍ່ໄດ້ເປັນດັ່ງທີ່ທຸກຄົນຄິດນະ. ຖືວ່າເຫັນຂ່າວຫຼາຍຊ່ອງແຫຼະ ທີ່ວ່າອອກມາເວົ້າວ່າ ນ້ຳມັນຫຼັກໆທີ່ວ່າໂພສໄປ ທີ່ວ່າຂົນໄປກໍບໍ່ໄດ້ຂ້າມໄປປະເທດທີສາມນະທຸກຄົນ. ຖືວ່າເອົາມາໃຊ້ຢູ່ທີ່ລາວນະ ເປັນສ່ວນໃຫຍ່. ແຕ່ວ່າການມານີ້ກໍອາດຈະຜິດປົກກະຕິໜ້ອຍໜຶ່ງ ຫຼາຍຄົນກໍອາດຈະສົງໄສ. ແຕ່ວ່າພິມກໍຍັງສົງໄສຢູ່ທຸກຄົນວ່າ ທຳໄມເອົາມາເຍອະພ້ອມກັນແບບນີ້ນະ ຫຼືວ່າເຂົາອາດຈະມີການແຈກຢາຍໄປແຕ່ລະຈັງຫວັດບໍນະ. ຖ້າວ່າມາຮອດບ້ານຂອງບ່າວພິມນະທຸກຄົນ ເຍອະຈິງໆທຸກຄົນ. ສຸດເລີຍທຸກຄົນ ສຸດລູກຫູລູກຕາຈິງໆນະ ຂະບວນລົດ ໂອ້ຍ ບໍ່ເຄີຍເຫັນຈິງໆ ຕັ້ງແຕ່ເກີດມາທຸກຄົນ ລົດນ້ຳມັນເຍອະແຍະຂະໜາດນີ້. ຫຼືວ່າ ຄືຕອນນີ້ທຸກຄົນ ບ່າວພິມຂໍບອກເລີຍວ່າ ຢູ່ທີ່ບ້ານຂອງບ່າວພິມວ່າ ຫຼາຍຄົນອາດຈະຖາມວ່າ ແລ້ວນ້ຳມັນແບບ ນ້ຳມັນລົດຍົນ ນ້ຳມັນລົດມໍເຕີໄຊຫຍັງຫັ້ນນະ ມີໃຊ້ປົກກະຕິບໍ່ທຸກຄົນ? ປົກກະຕິນະ ປົກກະຕິທຸກຢ່າງ ແບບບໍ່ໄດ້ກັງວົນຫຍັງທັງນັ້ນ. ແຕ່ວ່າທີແລກຫັ້ນເຫັນຂ່າວຫຼາຍຊ່ອງກະ ບ່າວພິມຄ່ອນຂ້າງຈະຕົກໃຈທຸກຄົນ. ກໍເລີຍວ່າມີເທື່ອໜຶ່ງ ມື້ວານ ບ່າວພິມກໍໄປເຕີມນ້ຳມັນລົດໄວ້ເຕັມຖັງ ກົວວ່າມັນຈະໝົດປ້ຳຫັ້ນແຫຼະທຸກຄົນ. ເພາະວ່າບາງທີແບບອາດຈະມາພ້ອມກັນແບບນີ້ ເຂົາອາດຈະມີແບບຫຼາຍປ້ຳມັນໝົດພ້ອມກັນຫັ້ນນະ ຕ້ອງໄດ້ມາເຕີມ ທະຍອຍເຕີມ. ແຕ່ວ່າພໍໄດ້ເຫັນການໂພສແຈ້ງເຕືອນ ແຈ້ງການອອກມາກໍຮູ້ສຶກອຸ່ນໃຈນະ ວ່ານ້ຳມັນສ່ວນຫຼາຍກໍຈະຂ້າມມາໃຊ້ທີ່ລາວທັງໝົດຫັ້ນແຫຼະ. ແຕ່ວ່າລໍຖ້າເບິ່ງຕື່ມຄັ້ງໜຶ່ງວ່າຈະໄປທາງໃດແດ່ທຸກຄົນ. ເຍອະມາກນະ ຈອດພຸ້ນ ຖືວ່າລົດສາມຄັນຈອດລຽງຂ້າງກັນອອກມາຖະໜົນພີ້ເລີຍທຸກຄົນ. ຄວາມເຍອະ ເຍອະສຸດໆນີ້. ອີກຝ່າຍ ອີກຂ້າງໜຶ່ງຂອງຖະໜົນກໍແບບມີລົດຈອດຢູ່ຄືກັນນະທຸກຄົນ ລົດຂົນນ້ຳມັນ. ອັນນີ້ກໍອາດຈະຍັງຄົງເປັນເລື່ອງທີ່ຫຼາຍຄົນຢາກຈະຮູ້ນະ ມີແຕ່ຢາກໃຫ້ຕິດຕາມຂ່າວເລື່ອງນ້ຳມັນນີ້ທຸກຄົນ ຢູ່ໃນສື່ຂອງເມືອງໄທນະ ເພາະວ່າຈະມີຄວາມ ເຂົາເອີ້ນຫຍັງນະ ມີການອັບເດດຕະຫຼອດຫັ້ນນະ. ແຕ່ວ່າພິມມາເຫັນນີ້ກໍຢາກເອົາຄລິບມາໃຫ້ເບິ່ງວ່າ ທຳໄມມັນເຍອະຈັງນະທຸກຄົນ. ນີ້ເຂົາກໍເດີນຖ່າຍໃຫ້ດູເລີຍທຸກຄົນ. ໂອ້ຍ ດູໄປດູມາກໍຄ່ອນຂ້າງທີ່ຈະໜ້າກົວພໍສົມຄວນນະທຸກຄົນ ຈອດຕິດໆກັນນີ້ລະ ແບບນ້ຳມັນມັນເຕັມຖັງຫັ້ນນະ ວ່າມັນເກີດອັນໃດຂຶ້ນມາ. ໂອ້ໂຫ ບໍ່ຢາກຈະຄິດພາບເລີຍ ເຍອະສຸດໆ ພີ່ນ້ອງ. ໂອ້ຍ ເຊິ່ງວ່າຂ້າມມາທັງສອງດ່ານກໍມີການຕວດສອບທັງໝົດນະທຸກຄົນ ມີການ ເຂົາເອີ້ນຫຍັງ ຍຶດລົດນະ ກວດລົດ ຕວດລົດຫັ້ນນະ ບໍ່ວ່າຈະເປັນດ່ານໜອງຄາຍ ວຽງຈັນ ແລ້ວກະດ່ານຊ່ອງເມັກ ອຸບົນໃຊ່ໄໝ ທີ່ວ່າລຽກກັນ ນັ້ນກໍມີການຕວດສອບທັງໝົດຈາກເຈົ້າໜ້າທີ່ເມືອງໄທ. ຕອນນີ້ກໍດຽວຈະລໍຖ້າເບິ່ງວ່າຜົນສະຫຼຸບແທ້ຈິງໆແທ້ໆ ທີ່ວ່າເຈົ້າໜ້າທີ່ເພິ່ນຕວດອອກມາແລ້ວ ຈະເປັນການຂົນໄປທີ່ໃນກັນບ້າງນະທຸກຄົນ. ນີ້ເຍອະມາກທຸກຄົນ. ເຂົາກໍບອກວ່າລົດຂົນນ້ຳມັນລໍຖ້າຂ້າມໄປທີ່ຝັ່ງລາວນະ ເຍອະມາກທຸກຄົນ ແຕ່ລະຄັນ. ຖືວ່າການຂົນນີ້ກໍແບບເຫັນ ຄືທີ່ທຸກຄົນເຫັນແຫຼະ ຂ້າມວັນຂ້າມຄືນນະທຸກຄົນ ຂົນແບບຂົນໄປພ້ອມກັນທີດຽວຫັ້ນນະ. ຫຼາຍຄົນເຫັນເດີນທາງໄປເຈີກໍ ໂອ້ໂຫ ຄົງຈະຕົກໃຈໜ້າດູ ເພາະມັນຫຼາຍພິລຶກທຸກຄົນ ມັນຫຼາຍພິລຶກນະ. ນີ້ກໍເປັນ ຍັງຄົງເປັນແບບ ຂໍ້ສົງໄສກັບຫຼາຍຄົນຢູ່ ແຕ່ວ່າບ່າວພິມກໍພໍຈະຮູ້ແລ້ວວ່າຄົນມາລາວຈິງໆນະ ເພາະວ່າເຫັນໂພສ ຫຼາຍໂພສເຂົາກໍບອກແລ້ວ ກັບເພຈທີ່ວ່າໜ້າເຊື່ອຖື ຢູ່ຕາມສື່ຕ່າງໆນະ ຂອງເມືອງໄທ ທີ່ວ່າອອກມາເວົ້າກັນມື້ວານນີ້ ກະຫຼັກໆກະອາດຈະຂ້າມມາລາວນະ ມາໃຊ້ ມາໃຫ້ຄົນລາວໄດ້ໃຊ້ກັບນ້ຳມັນທີ່ວ່າເດີນທາງມາຈາກປະເທດໄທທຸກຄົນ. ຂອບຄຸນຫຼາຍໆທຸກຄົນ ລໍຖ້າຕິດຕາມຄລິບຕໍ່ໄປນະ ແລ້ວກະລໍຖ້າຕິດຕາມກັນຕໍ່ວ່າເລື່ອງນີ້ມັນຈະເປັນຍັງໄງກັນບ້າງ ເປັນຍັງໄງກັນຕໍ່ນະທຸກຄົນ. ຖ້າວ່າມີຫຍັງໃໝ່ໆ ດຽວບ່າວພິມຈະມາອັບເດດໃຫ້ເບິ່ງ ແລ້ວກະຜູ້ໃດຢາກຮູ້ກະລໍຖ້າກົດຕິດຕາມໄວ້ນະທຸກຄົນ ພ້ອມກັບກົດກະດິ່ງແຈ້ງເຕືອນ. ຂອບຄຸນຫຼາຍໆທຸກຄົນ ເຈີກັນຄລິບໜ້າ ຂອບຄຸນເດີ.